କାହିଁ ନାମର କଥା ଗଲା? ହଁ। ଓଡ଼ିଶୀ ଚମ୍ପୁ ଛାନ୍ଦ କାହିଁ ଗଲା? ହଁ। କାହିଁ ଆଇଛ ବୋ ତୁମେ? ହଁ। କେତେ ଟଙ୍କା ନେଇଛ? ସାନ ଭାଲୁପଲ୍ଲୀ କେନ୍ତା ଗାଁ, କେନ୍ତା ଏରିଆ ଜାଣିଛ କି ନି? ହଁ। କିଛି କିଛି ନାଇଁ। ହଁ, ଖାଲି 1, 4, 3 ବଲ। ହଁ। ଦିଲ ଭାଇ ସେ ଚଟନି ଦେଇଥିଲା। ହଁ। ଅରିଜିନାଲ, ଅରିଜିନାଲ ଜେରକ୍ସ ଜେରକ୍ସ ବାରି ହେବା। ହଁ। ଲାଲ ମନାର ତୁମେ ଅଲଗା ଦିଶୁଛ, ତୁମର ମୁକୁଲା ବାଲେ ଗୋ ଖୁଚିଛ ମଲି। ଇତିର ପାଇତ କେନ୍ତା କି ସୁନୀଲ ଭାଇ? ହଁ। ଟିକେ ଯା ଝାଡ଼କି, ଜାକି ଜାକି ଟିକେ ଝାଡ଼କି, ଟିକେ ଯା ଝାଡ଼କି, ଜାକି ଜାକି ଟିକେ ଝାଡ଼କି। ଏକୁରେଟ ହଉଥିବା କ୍ୟାସେଟ ଶୁନଲେ କଣ ଜାଣୁଛୁ ବାବୁ? ଏ ମନୁ, କାଣା ଜାଣିଛୁ? ହଁ। ଯା ଯା ରେ ବନ ହରିଣୀ। ହଁ, ହଁ। ହଁ। ଚିହ୍ନି ନାହୁଁ କି ବାଘର ଠାଣି। ହଁ। ଆରେ, ହଁ। ଲୋକ କହେସନ୍ ଯେ ବାଘ ନାଇଁ ଦେଖିଲେ ବିଲେଇ ଦେଖ। ହଁ। ହେଲେ ବିଲେଇ କେବେ ବାଘ ହେବା? ବାବୁରେ, ରାମଚନ୍ଦ୍ର 14 ବର୍ଷ ବନବାସ ଯାଇଛନ୍। ହଁ। କେତେବେଳେ ମୋର୍ ନିକେ ଆସବେ ବୋଲିକିରି, ହଁ, ଶବରୀ ଜଗିଛେ। ହଁ। ଅଇଁଠା ବୁଡ଼କେ ଚାଖି ଚାଖିକିରି, ହଁ, ମିଠା ମିଠାଟା ଥୁଇ ଯାଇଛେ। ହଁ। ମୋର୍ ରାମ ଆସଲେ, ହଁ, ମୁଇଁ ତାହାକେ ଦେମି। ହଁ। କେନ୍ତା ଆସିଛେ? ବାଟ, ହୟ ଗୋ ମନର କବାଟ। ମନର କବାଟ, ହୟ ଗୋ ମନର କବାଟ। ଏ ମନର କବାଟ ଦେଇଛେ ଖୁଲି ଗୋ। ମୋର ରଘୁବୀର କୋଦଣ୍ଡ ଧର, ଏ ରାମଚନ୍ଦ୍ର ଆଏବେ ବୋଲି। ମତେ ବୋଇଲେ, ଇ ଗୀତକେ ତୁମେ ପାଇବରସ୍ ତକ୍ ଚେଷ୍ଟା କରବ ବୋଇଲେ। ହଁ। ଆମେ କାହିଁ ମୁରୁଖ ଲୋକ ଦେଖୁଛୁ, ମୁରୁଖ ବୋଲି କହୁଥିଲେ କି? ହଁ। ଆରେ ଲୋଡ଼ା ନାହିଁ ଧନ ଜନ ନାହିଁ ମାନ ଅଭିମାନ, କେବେ ତତେ କିଛି ମାଗି ନାହିଁ। ଜୀବ ଗଲା ବେଳେ ଧନ ତୁଣ୍ଡେ ଥାଉ ତୋ ନାମ, ମରିଯିବି ତୋ ମୁଖ ଚାହିଁ। ପାଇବରସ୍ ସାଙ୍ଗେ ସାଙ୍ଗେ ଉଲ୍ଟାଲି। ଲଜ୍ଜା ଶରମ ଲାଗୁଛେ କି ନି ହୋ? କାଟି ମାୟା ଜାଲ ସଂସାର ଜଞ୍ଜାଳ, ରାଧେ ରାଧେ ବୋଲୁଥିବା। ଯେ ଭଗବାନ ଗୌରାଙ୍ଗ ବୁଲି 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 ଭିକ୍ ମାଗୁଥିଲେ। କେନ୍ ପୁରାଣ ଥି ଲେଖା ଅଛେ ଭାଇ? ଇଟା କୀର୍ତ୍ତନିଆ ଗାଁ, ଭୁଲ ତଥ୍ୟ ନା ଦିଅ। କୃଷ୍ଣ ଯୋଗୀ ବେଶ ହେଇକିରି ନିଜର ମା କେ ଭିକ୍ଷା ମାଗିଥିଲେ। ରାଧାଙ୍କୁ ମାନ ଭିକ୍ଷା ମାଗିଥିଲେ, ମାନ ଭଞ୍ଜନ କରବାର ଲାଗି। ରେ ବଣ ଭୁଆ ବାଘ ଛୁଆ, କାହୁଁ ହୋଇବୁ ରେ ବଣ ଭୁଆ ବାଘ ଛୁଆ। ଆରେ ଭୁଲି ଗଲେ। କେନ୍ତା ଅଛେ? କେନ୍ତା ଅଛେ? କି ଯା ଯା, କି ଯା ଯା, ତାର କି ନି କି ଡାକି କି ଯା ଯା, କି ଯା ଡାକୁ, କି ଯା ଡାକୁ। କେନୁ ଛାଡ଼ିଥିଲ ଭାବ? ତିଡ଼ି ଦି ତାଡ଼ା, ତିଡ଼ି ଦି ତାଡ଼ା, ତିଡ଼ି ଦି ତାଡ଼ା। ଇଟା ମାନେ ଛାଡ଼ି ଦଉଛ ଭାଇ ତୁମେ। ଏ ପିଲେ। ଏ ପିଲେ। ଓ। ପିଲାମାନେ ବୋ। ଓ, ଓ। ଭଲ୍ ଭଲ୍ ତ। ଚାଲିଛେ। ଭଲ୍ ଭଲ୍ ତ। ଚାଲିଛେ। ଖରାପ ଭାବଲ ଭଲ୍। ନାଇଁ ତ। ଖରାପ ଭାବଲ ଭଲ୍। ନାଇଁ ତ। ଖରାପ ଭାବଲେ ବି ଚଲବା ଭାଇ। ଆହା। ଆରେ ପାଷାଣ୍ଡସ୍ୟ କିଞ୍ଚିତା। ରେ ବଣ ଭୁଆ ବାଘ ଛୁଆ, କାହୁଁ ହୋଇବୁ ରେ ବଣ ଭୁଆ ବାଘ ଛୁଆ। ଆମର ଭାଇ ଗୁଟେ ଗୀତ ଗାଉଥିଲେ। ହଁ। କାଣା ଜାଣିଛୁ? ହଁ। ଯା ଯା ରେ ବନ ହରିଣୀ। ହଁ, ହଁ। ଚିହ୍ନି ନାହୁଁ କି ବାଘର ଠାଣି। ହଁ। ଆରେ, ହଁ। ଲୋକ କହେସନ୍ ଯେ ବାଘ ନାଇଁ ଦେଖିଲେ ବିଲେଇ ଦେଖ। ହଁ। ହେଲେ ବିଲେଇ କେବେ ବାଘ ହେବା? ନାଇଁ। ବଣ ଭୁଆ ତ ବିଲେଇ, ଠାର ବିଲେଇ। ହଁ। ଏ ବଣ ଭୁଆ ବାଘ ଛୁଆ। ମଶା ଲାଗୁଛେ। ହଁ, ହଁ। ଫେର୍ ଗଲେ ଭାଇ। ଘଟାକେ କେତେ ଥର ଏମର୍ଜେନ୍ସି ହଉଛେ? ହେଁ? ହଁ। ଆମେ ଭିକ୍ଷା ଗୀତ ଗାଇଲୁ। ହଁ, ହଁ। ବାହାରୁ ଫରମାଇଶ ହେଲା। ହଁ। ଠିକ୍ ହେ। ତୁମେ ବି ଗାଇଲ ଭାଇ, ଶୁନ, ମେଲା ଝୁଲି ଏନ୍ତା ଦେଖେଇ ଦେଲେ ବି ଲୋକମାନେ ପଇସା ଦେଇନେବେ। ହଁ। ହେଲେ ସକାଳୁ ଚର୍ଚ୍ଚା ହେବା, ୟୁଟ୍ୟୁବରେ ବାବୁରେ ଭାଇରାଲ ହେବା। ହଁ। ଭିକ୍ଷା ଗୀତରେ ତୁମେ କାଁ କାଁ ପଦରେ ଗାଉଥିଲ, ହଁ। ଆର୍ ଆମେ କାଁ କାଁ ପଦରେ ଗାଉଥିଲୁ। ଏତିକି ମାଗୁଣି ସାତ, ଇ ପଦେ ଖାଲି। ଟୋଟାଲ ତୁମର ଗାଁ ବୁଲି ନେଲେ, ବୁଝିଲେ? ହୟ ହୋ। ହେନ୍ତା ମେଲା ବୁଲିଲେ ସବେ ପଇସା ଦେଇନେବେ। ହଁ। କିନ୍ତୁ ଅଛେ ନେ? ହଁ। କାଁ ବୋଲୁଛେ? କାକ କି ପିକ ପରାଏ। ହଁ। ଏ ଗୀତ ଗାଇବ ରେ ବଡ଼ ଭୁଆ ବାଘ ଛୁଆ। ବୋଲେ ପ୍ରେମ ସେ। ରାଧେ ଶ୍ୟାମ। ଗୀତ ବାଦ୍ୟର କେନ୍ସି ଦିନ ଭ୍ୟାଲୁ ନାଇନ। ହଁ। ଆସ ଗୁଟେ ସମ୍ବଲପୁରୀ ଗୀତ। ହଁ। ଆମର ଭାଇ ବି ଗାଇଥିଲେ। ହଁ। କେନ୍ତା ଆସୁଛେ? କେନ୍ତା ଆସୁଛେ? ସମ୍ବଲପୁରୀ ଭାଷାର ଏନ୍ତା ମଧୁର ଭାଷା ଦୁନିଆରେ ନାଇନ। ନାଇନ। ହେଲେ ତାକେ କୀର୍ତ୍ତନରେ ଭାବ ଦେଇ ଜାନଲେ। ହଁ। କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ଏ ବିରେ। ଆରେ ମୁନୁ ଜୀବନ ପାନିର ଫୁକା ଫାଟି ଗଲେ ଗଲା। ମୁନୁ ଜୀବନ ପାନିର ଫୁକା ଫାଟି ଗଲେ ଗଲା। ଏ ବାବୁ, ହଁ। ମଣିଷ ଜୀବନ ହଉଛେ ପାନିର ଫଟକା। ହଁ। ଆମେ ପଣକିଟାଲୁ, ହଁ। ଭଣାରରୁ, ହଁ। ଜୀବନରୁ ଏକତ୍ରିତ ହେଇକିରି, ହଁ। ଆଜି ସାନ ଭାଲୁପାଲିକେ ନାଚି ଆସିଛୁ। ହଁ। କିନ୍ତୁ, ହଁ। ସହି ସଲାମତ ଘରକେ ଫିରମା। ହଁ। କାଏ ମାନେ ଅଛେ? ନାଇଁ, ନାଇଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ମନୁଆ, ହଁ। ରେ ବେଲ ଥାଉନ୍ ଥନ ହରିନାକେ କରିଥା ଜପା ମାଲା। ବେଲ ଥାଉନ୍ ଥନ ହରିନାକେ କରିଥା ଜପା ମାଲା। ହଁ, ହଁ, ହଁ। ଭଗବାନ ଦା, ହଁ। ଇଥିରେ ମ୍ୟୁଜିକ ଅଛେ। ହଁ। ମ୍ୟୁଜିକ ଅଛେ। ହଁ, ମ୍ୟୁଜିକ ଅଛେ, ହଁ। ଆମର ଭକ୍ତ ଭାଇମାନେ, ହଁ, ହଁ। ଆମର ଝିଅ ଜଣେ ଆସିକିରି, ହଁ, ହଁ। କିଛି କିଛି ପୁରସ୍କାର ଦେଲେ, ହଁ, ହଁ। ତାଙ୍କର ଭଗବାନ ମଙ୍ଗଳ କରୁନ୍, ମା ଭଉଣୀ ସମସ୍ତଙ୍କର ମଙ୍ଗଳ ଦେବା। ହରି ବୋଲ। ଆର ମାନେ କବା। ହରି ବୋଲ। ବଜା। ଭଗବାନ ଦା, ମୋର ସୁନୀଲ ଭାଇ ବଜେଇଥିଲା। ହଁ। ତାକରଟା କେନ୍ତା ଲାଗୁଥିଲା, ଆମରଟା କେନ୍ତା ଲାଗବା? ହଁ। କେନ୍ତା ଅଛେ? କେନ୍ତା ଅଛେ? କି ଯା ଯା, କି ଯା ଯା, ତାର କି ନି କି ଡାକି, କି ଯା ଯା, କି ଯା ଡାକୁ, କି ଯା ଡାକୁ। କେନ ଛାଡ଼ିଥିଲା ଭାବ? ତିଡ଼ି ଦି ତାଡ଼ା, ତିଡ଼ି ଦି ତାଡ଼ା, ତିଡ଼ି ଦି ତାଡ଼ା। ଇଟା ମାନେ ଛାଡ଼ି ଦଉଛ ଭାଇ ତୁମେ। ଏ ପିଲେ, ପିଲାମାନେ ବୋ। ହଁ। କେନ୍ତା ଅଛେ? ଲା, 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 ଲା। ଆଜି ଚେତା ପୁରୁଷ ମନକେ କହୁଛି, ରେ ମନ, ଏ କାମ କବାର କରି ଗଲା ତୋର ଦିନ, ଦିନେ ନାଇଁ କଲୁ ହରି ଭଜନ। ଆରେ ପାଗଲା। ତୁମର ମୁକୁଲା ବାଲେ ଗୋ ଖୁଚିଛ ମଲି। ଇଥିର ବାଇତ କେନ୍ତା କି ସୁନୀଲ ଭାଇ? ହଁ। ଟିକେ ଯା ଝାଡ଼କି, ଜାକି ଜାକି ଟିକେ ଝାଡ଼କି, ଟିକେ ଯା ଝାଡ଼କି, ଜାକି ଜାକି ଟିକେ ଝାଡ଼କି। ଏକୁରେଟ ହଉଥିବା, କ୍ୟାସେଟ ଶୁନଲେ କଣ ଜାଣୁଛୁ ବାବୁ? ଏ ମନୁଆ, କାଁ ବୋଲୁଛେ? ଏ ଚାଲ ପଲାମା ମଥୁରା ବୃନ୍ଦାବନ ସେନ ଗାଉଥିମା ରେ ଶ୍ରୀ ହରି ନାମ। ଇ ମାୟା ଜାଲକେ କାଟିକିରି ଚାଲ ଖାଏ ଗୋପ ମଥୁରା ବୃନ୍ଦାବନ ବୁଲି ଆମା। କାଣା କର୍ମା? ଏ ମୁଡ଼ିଆ ଗୁଟେ ମାର୍ମା, ତାର କରୁଣା ପାଏମା, ଦିନ ରାତି ନାଚିବେ ଗୀତ ଗାକେ। ଏ ମନୁଆ। ହଁ, ହଁ, ହଁ। ଆଇ ଅଲଗା ଦିଶୁଛ, ହଁ। ଅଲଗା ଚାହିଦା ଅଛେ। ରେ ଚାଲ ପଲାମା ମଥୁରା ବୃନ୍ଦାବନ ସେନ ଗାଉଥିମା ରେ ଶ୍ରୀ ହରି ନାମ। କାହିଁ ନାମର କଥା ଗଲା, ହଁ। ଓଡ଼ିଶୀ ଚମ୍ପୁ ଛାନ୍ଦ କାହିଁ ଗଲା, ହଁ। କାହିଁ ଆଇଛ ବୋ ତୁମେ? ହଁ। କେତେ ଟଙ୍କା ନେଇଛ? ସାନ ଭାଲୁପଲ୍ଲୀ କେନ୍ତା ଗାଁ, କେନ୍ତା ଏରିଆ ଜାନିଛ କି ନି? ହଁ। କିଛି କିଛି ନାଇଁ। ହଁ, ହୋ। ଖାଲି ୱାନ୍, ଫୋର୍, ଥ୍ରୀ ବୋଲ। ହଁ? ତମକୁ ଶିଖିଲୁ ଆମେ ଥ୍ରୀ, ଥ୍ରୀ ନାଇଁ ଥ୍ରୀ, ଟୁ ନାଇଁ ଠୋ। କାଁ ବୋଲୁଛେ? ଏ ବିଲେ, ଓହୋ, କାଁ ବୋଲୁଛେ? କାଁ ବୋଲୁଛେ? ଏ ଯମୁନାର ପାନି ଗାଧେମା, ବରଜ ଧୁଲା ମାଖେମା, ଏ କାଟି ମାୟା ଜାଲ ସଂସାର ଜଞ୍ଜାଳ, ରାଧେ ରାଧେ ବୋଲୁଥିମା। ବୃନ୍ଦାବନ ଯଦି ଯିବୁ, ହଁ। ଯାହାକେ ଦେଖବୁ ସେନ, ହଁ, ହଁ। ରାଧେ ରାଧେ। ରାଧେ ରାଧେ। ରାଧାଙ୍କୁ ସେବିଲେ କୃଷ୍ଣଙ୍କୁ ପାଇ, ପାଇ। ଏ ମୁଡ଼ିଆ ଗୁଟେ ମାରମା, ତାର କରୁଣା। ଲାଲ ମନ୍ଦାର ତୁମେ ଅଲଗା ଦିଶୁଛ। ଏ ହେ, ଆରେ ଚାଲ ପଲାମା ମଥୁରା ବୃନ୍ଦାବନ ସେନ ଗାଉଥିମା ରେ ଶ୍ରୀ ହରି ନାମ। बोले प्रेम से। राधे श्याम। बोलो सियावर रामचंद्र की जय। ଏ ବାବୁ, ନାମର କଥା ଆମର ଭାଇ ଗାଉଥିଲେ। ହଁ। ନାମର କଥା ତ ଗାମା, ତାର ଆଗରୁ ଆସବା ଗୋଟେ ତାଳଟେ। ହଁ। କେନ୍ତା ଆସୁଛେ? କେନ୍ତା ଆସୁଛେ? ଆମର ଭାଇକେ, ହଁ, କୀର୍ତ୍ତନ କରବା ଜଣା ନାଇଁ। ହଁ। ଉସତ ହେଇଯାଉଛନ୍। ହଁ। ଦୁଇଟା ଚାରିଟା ସମ୍ବଲପୁରୀ ଗାଇଲେ ତ ହେଲା। ହଁ। ଆର୍ କାଣା ଅଛେ? କାଣା ଅଛେ? କେନ୍ତା ଆସୁଛେ? କେନ୍ତା ଆସୁଛେ? ଭାଇରାଲ ଗୀତଟେ ହେଲା ଆସବା। ହଁ, ହଁ। ଯାଅ ଗୋ ସଜନୀ, ହଁ, ହଁ, ନିକୁଞ୍ଜ ବନକୁ କହିବ ପ୍ରାଣନାଥଙ୍କୁ, ଏ କହିବ ପ୍ରାଣନାଥଙ୍କୁ। ଚଟନି ପାଇତେ ମାନେ ବଜଉଛୁ ଭଜନ, ଜାନୁଛୁ ଭାଇ? ହଁ। କେନ୍ତା ଅଛେ? କେନ୍ତା ଅଛେ? ଆଜ୍ଞା, 3 ଦିନ ତକ ନାମ କୀର୍ତ୍ତନ ଚାଲିଥିଲା। ହଁ। ଇନୁ ଆଜ୍ଞା ମାନେ, ହଁ, ନିଶା ଦରବ କାଣା କରୁଥିଲେ? ହଁ। ଗଞ୍ଜେଇ ଟିକେ ଟିକେ ପିଅନ୍। ହଁ। ମଦ ପାନ ତ ପିଇ ପାରୁ ଏନ୍ତା ଜିନିଷ। ହଁ। ନା, ହଁ, ଗଞ୍ଜେଇ ଟିକେ। ହଁ। ଗଞ୍ଜେଇ ଟିକେ ପିଇଦେମା ଆଜ୍ଞା। ହଁ। କେନ୍ତା ଅଛେ? କେନ୍ତା ଅଛେ? ଚାରକାଣ୍ଡ ମାରକାଣ୍ଡ ମାରକାଣ୍ଡ ତାନ୍ନା। ମାରକାଣ୍ଡ ତାନ୍ନା। ଚାରକାଣ୍ଡ ମାରକାଣ୍ଡ ମାରକାଣ୍ଡ ତାନ୍ନା। ମାରକାଣ୍ଡ ତାନ୍ନା। ଚିଲମ୍ବ ବିଲମ୍ବ ଧୁରକୁଟା ଖାନ୍ନା। ଧୁରକୁଟା ଖାନା। ଧୁରକୁଟା ଖାନ୍ନା। ଧୁରକୁଟା ଖାନା। ଯେନ୍ଦି ଦେଖଲୁ। ସାର୍ ସାର୍। ଯେନ୍ଦି ଦେଖଲୁ। ସାର୍ ସାର୍। ଘିଚିକିରି ଦେ ଛାଡ଼ି ଦେ। ଭାପ୍ ଭାପ୍। ଘିଚିକିରି ଦେ ଛାଡ଼ି ଦେ। ଭାପ୍ ଭାପ୍। ଭାପ୍ ଭାପ୍। ବିଲକୁଲ ହେବା ଭାଇ, ଶୁଣ। ପହଲା କେନ୍ତା କରୁ ସୁନୀଲ ଭାଇ ଜାନଛୁ? ଚାରକାଣ୍ଡ ମାରକାଣ୍ଡ। ମାରକାଣ୍ଡ ତାନ୍ନା। ପହଲା ରେତମୁ ପଦ ମେ। ହଁ। ବିଲମ୍ବ ବିଲମ୍ବ ଧୁରକୁଟା ଖାନ୍ନା। ହଁ। ଧୁରକୁଟା ଖାନ୍ନା। ଯେନ୍ଦି ଦେଖବୁ ସର୍ଟ ସର୍ଟ, ଯେନ୍ଦି ଦେଖବୁ ସର୍ଟ ସର୍ଟ। ଭାତ ତ ଭାତ ନାଇଁ, ଖଲି ବି ଚାବି ନେବୁ, 300 ପରଘାଲୁ ବେଲେ। ହଁ, ହଁ। ମାରକାଣ୍ଡ ତାନ୍ନା ବଲବା। ବିଲମ୍ବ, ବିଲମ୍ବ। ଧୁରକୁଟା ଖାନା। ଧୁରକୁଟା ଖାନା, ଧୁରକୁଟା ଖାନା। ହଁ। ବିଲମ୍ବ, ଧୁରକୁଟା ଖାନା। ବିଲମ୍ବ, ବିଲମ୍ବ, ଧୁରକୁଟା ଖାନା। ବିଲମ୍ବ, ବିଲମ୍ବ, ଧୁରକୁଟା ଖାନା। ଯେନ୍ଦି ଦେଖବୁ ସର୍ଟ, ସର୍ଟ। ଯେନ୍ଦି ଦେଖବୁ ସର୍ଟ, ସର୍ଟ। ଘିଚିକିରି ଦେ ଛାଡ଼ି ନେ। ଭାପ୍, ଭାପ୍। ଭାପ୍, ଭାପ୍। ବିଲକୁଲ ଭାଇ ଦେଖୁଛ। ଯେନ୍ଦି ଦେଖବୁ ସର୍ଟ, ଯେନ୍ଦି ଦେଖବୁ ସର୍ଟ। ଭାପ୍, ଭାପ୍। ଦେ ଛାଡ଼ି ଦେ, ଭାପ୍, ଭାପ୍। ଛାଡ଼ି ଦେ, ଭାପ୍, ଭାପ୍। ଯାଅ ଗୋ ସଜନୀ ନିକୁଞ୍ଜ ବନକୁ କହିବ ପ୍ରାଣନାଥ, କହିବ ଆଜି ରାଧା ସଖୀମାନଙ୍କୁ କହୁଛନ୍, କାଁ ବୋଲିକିରି? ଆରେ ଭୁଲି ଗଲେ କୃଷ୍ଣ ପ୍ରେମ ଏତେ ଦଗାଦାର, ଏତେ କଷ୍ଟଦାୟକ ବୋଲି ମୁଇଁ ନାଇଁ ଜାନିଥାଇ। ଆହା, ଦଗାଦାର ବୋଲି ଜାଣେ ମନ। ଗୁଟେ ହଉଥିଲେ କାଣା ମଜା ଲାଗବା। ଆସିଗଲା ସମ୍ବଲପୁରୀ। ହଁ, ହଁ। ବାବୁରେ, ରାମଚନ୍ଦ୍ର 14 ବର୍ଷ ବନବାସ ଯାଇଛନ୍। ହଁ, ହଁ। କେତେବେଳେ ମୋର୍ ନିକେ ଆସବେ ବୋଲିକିରି, ହଁ, ହଁ, ଶବରୀ ଜଗିଛେ। ହଁ, ହଁ। ଅଇଁଠା ବୁଡ଼କେ ଚାଖି ଚାଖିକିରି, ହଁ, ମିଠା ମିଠାଟା ଥୁଇ ଦେଇଛେ। ହଁ। ମୋର୍ ରାମ ଆସଲେ, ହଁ, ହଁ, ମୁଇଁ ତାହାକେ ଦେମି। ହଁ। କେନ୍ତା ଆସିଛେ? କେନ୍ତା ଆସିଛେ? ଏ ବାବୁ, ହଁ। ଏ ମନର କବାଟ। ବେଶ, ବେଶ। ହୟ ଗୋ ମନର କବାଟ। ମନର କବାଟ। ହୟ ଗୋ ମନର କବାଟ। ଏ ମନର କବାଟ। ହୟ ଗୋ ମନର କବାଟ। ମନର କବାଟ। ହୟ ଗୋ ମନର କବାଟ। ଏ ମନର କବାଟ ଦେଇଛେଁ ଖୁଲି ଗୋ। ମୋର ରଘୁବୀର କୋଦଣ୍ଡ ଧର, ଏ ରାମଚନ୍ଦ୍ର ଆଏବେ ବୋଲି। ହେ ମୋର ରଘୁବୀର କୋଦଣ୍ଡ ଧର, ରାମଚନ୍ଦ୍ର ଆଏବେ ବୋଲି। ବାବୁରେ, ଗୀତରେ ଭାବ ଥିବାର କଥା। ବୁଝଲୁ କି ନି? ହଁ। ଏ ବିଲେ, ପିଲାମାନଙ୍କୁ, ବାଦ୍ୟ କାଁ ବୋଲବା? କାଁ ବୋଲବା? ହଁ, କାଏଁ ରହୁଛୁ? ଏ ବିଲେ, ହଁ। ଏ ମନର କବାଟ, ହୟ ଗୋ ମନର କବାଟ। ମନର କବାଟ, ହୟ ଗୋ ମନର କବାଟ। ମନର କବାଟ ଦେଇଛେଁ ଖୁଲି ଗୋ। ମୋର ରଘୁବୀର ଦଣ୍ଡ ଧର, ହେ ରାମଚନ୍ଦ୍ର ଆଏବେ ବୋଲି। ହେ ମୋର ରଘୁବୀର ଦଣ୍ଡ ଧର, ରାମଚନ୍ଦ୍ର ଆଏବେ ବୋଲି। ହେ ମୋର ରଘୁବୀର ଦଣ୍ଡ ଧର, ରାମଚନ୍ଦ୍ର ଆଏବେ ବୋଲି। ଶବରୀ କାଣା କରିଛେ? ଏ ବିଲେ, ଆରେ ମିଠା ବୁର ବାଛି କରି ବାଟ ଜୁଗିଛେ ଶବରୀ। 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 ମନ ମନ ମରୁଛେ ଝୁରି ଗୋ। ମୋର ରଘୁବୀର କୋଦଣ୍ଡ ଧର, ଶ୍ରୀ ରାମଚନ୍ଦ୍ର ଆଏବେ ବୋଲି। ମୋର ରଘୁବୀର ସୁନୀଲ ଭାଇ, ଏନ୍ତା କୀର୍ତ୍ତନ ସବୁନ କରଛ କି ଏନ୍ତା କରୁଛ? ହେଁ? ହଁ। ଓ ଭାଇ, ଏ ମନର କବାଟ, ହୟ ଗୋ ମନର କବାଟ। ମନର କବାଟ, ହୟ ଗୋ ମନର କବାଟ। ମନର କବାଟ, ହୟ ଗୋ ମନର କବାଟ। ମନର କବାଟ ଦେଇଛେଁ ଖୋଲି ଗୋ। ଏ ମୋର ରଘୁବୀର କୋଦଣ୍ଡ ଧର, ଏ ରାମଚନ୍ଦ୍ର ଆଏବେ ବୋଲି। ଏ ମୋର ରଘୁବୀର କୋଦଣ୍ଡ ଧର, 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 ରାମଚନ୍ଦ୍ର ଆଏବେ ବୋଲି। ଆମର ଭାଇମାନେ ଗୁଟେ ହିନ୍ଦୀ ଫିଲ୍ମର, ହଁ, ଗୀତଟେ ଗାବାର୍ ଲାଗି କହିଛନ୍। ହଁ, ହଁ। ଆମର ଭାଇ ଗାଇଥିଲେ। ହଁ, ହଁ। ହେଁ? ହଁ। गोरी है कलाइयाँ, ହଁ, पहना दे मुझे हरी हरी चूड़ियाँ। ମତେ ବୋଇଲେ ଇ ଗୀତକେ ତମେ 5 ବରଷ ତକ୍ ଚେଷ୍ଟା କରବ ବୋଇଲେ। ହଁ। ଆମେ କାହିଁ ମୁରୁଖ ଲୋକ ଦେଖୁଛୁ, ମୁରୁଖ ବୋଲି କହୁଥିଲେ କି? ହଁ। ଆରେ ଲୋଡ଼ା ନାହିଁ ଧନ ଜନ ନାହିଁ ମାନ ଅଭିମାନ, କେବେ ତୋତେ କିଛି ମାଗି ନାହିଁ। ହୋ, ହୋ। ଜୀବ ଗଲା ବେଳେ ଧନ ତୁଣ୍ଡେ ଥାଉ ତୋ ନାମ, ମରିଯିବି ତୋ ମୁଖ ଚାହିଁ। 5 ବରଷ ସାଙ୍ଗେ ସାଙ୍ଗେ ଉଲ୍ଟାଲି। ଲଜ୍ଜା ଶରମ ଲାଗୁଛେ କି ନି ହୋ? बोले प्रेम से। राधे श्याम। बोलो श्याम रामचंद्र की। ହୋ ଭୁଲି ମିଛ ମାୟା ସଂସାର। ହୋ, ହୋଇ ନାମ ପ୍ରେମେ ବିଭୋର। ଜାନିଛୁ? ଦିବ୍ୟ ଭାରତୀ, ହଁ। ଆର୍ ଗୋବିନ୍ଦା। ଫିଲ୍ମ ହେଲା ସୋଲାର ଶବନମ। ଦେଖିଛୁ? ହୋ ଭୁଲିବି ଛଅ ମାୟା ସଂସାର, ହଁ। ହୋଇ ନାମ ପ୍ରେମେ ବିଭୋର। ରେ ନାଚେ ଗୌର, ନାଚେ ଗୌର। ହୋ। ଆରେ ଉଛୁଳେ ନଦିଆ ପୁର। ନାଚେ ଗୌର, ନାଚେ ଗୌର। ଉଛୁଳେ ନଦିଆ ପୁର। ଆମର ଭାଇ ଜାଲି ଗୁଟେ ଅଲଗା ଅଛି। ହଁ। ହୟ ଭାଇ, ଭିକ୍ଷା ଯେନ୍ ମାଗଲ, ଜଣେ ତ ଧୁଡା ଛେଦେଇକିରି, ହଁ। ସବୁ ଧରିକିରି ପଲେଇ ସାରିଲାନ। ହଁ। ଇ ବିଚରା ପଛେ କା ଯାଉଛେ। ଏ ବିଲେ, ହେ ହରି ବୋଲ, ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ, ହରି ବୋଲ ରେ। ଭୁଲିବି ଛଅ ମାୟା ସଂସାର। ନାମ ପ୍ରେମେ ବିଭୋର। ଭୁଲିବି ଛଅ ମାୟା ସଂସାର। ହୋଇ ନାମ ପ୍ରେମେ ବିଭୋର। ହେ ନାଚେ ଗୌର, ନାଚେ ଗୌର। ଭଗବାନ ଇ ମହାମନ୍ତ୍ରକେ ଗ୍ରାମେ ଗ୍ରାମେ ବୁଲି ବୁଲି ପ୍ରଚାର କଲେ, ପ୍ରସାର କଲେ, ସନ୍ନ୍ୟାସ ଦୀକ୍ଷା ନେଲେ। ଆମର ଭାଇ କହୁଥିଲେ ଯେ ଭଗବାନ ଗୌରାଙ୍ଗ ବୁଲି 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 ଭିକ୍ ମାଗୁଥିଲେ। କେନ୍ ପୁରାଣ ଥି ଲେଖା ଅଛେ ଭାଇ? ଇଟା କୀର୍ତ୍ତନିଆ ଗାଁ, ଭୁଲ ତଥ୍ୟ ନା ଦିଅ। କୃଷ୍ଣ ଯୋଗୀ ବେଶ ହେଇକିରି ନିଜର ମାକେ ଯାଇକିରି ଭିକ୍ଷା ମାଗିଥିଲେ। ରାଧାଙ୍କୁ ମାନ ଭିକ୍ଷା ମାଗିଥିଲେ, ମାନ ଭଞ୍ଜନ କରବାର ଲାଗି। ଗୌର କେବଳ ସନ୍ନ୍ୟାସ ହେଲା ସମୟରେ ଅଦ୍ୱୈତ ଆଚାର୍ଯ୍ୟଙ୍କ ଠାରୁ ଅଢ଼େଇ ମୁଠା ଭିକ ନେଇଥିଲେ। ଆଉ ଜୀବନରେ ସେ କେବେ ଭିକ ନା ମାଗି। କାଁ ବୋଲିଛେ? ପିଲାମାନଙ୍କୁ, ହୋ ଭୁଲିବି ଛଅ ମାୟା ସଂସାର। ହୋଇ ନାମ ପ୍ରେମେ ବିଭୋର। ଭୁଲିବି ଛଅ ମାୟା ସଂସାର। ହୋଇ ନାମ ପ୍ରେମେ ବିଭୋର। ନାଚେ ଗୌର, ନାଚେ ଗୌର। ରେ ଗ୍ରାମେ ଗ୍ରାମେ ବୁଲି ବୁଲି ନାମ କଲେ ପ୍ରଚାର। ହରେ କୃଷ୍ଣ ହରେ ରାମ ଇ ମହାମନ୍ତ୍ର। ହରେ କୃଷ୍ଣ ହରେ ରାମ ଇ ମହାମନ୍ତ୍ର। ଗ୍ରାମେ ଗ୍ରାମେ ବୁଲି ବୁଲି ନାମ କଲେ ପ୍ରଚାର। ହରେ କୃଷ୍ଣ ହରେ ରାମ ଇ ମହାମନ୍ତ୍ର। ଗ୍ରାମେ ଗ୍ରାମେ ବୁଲି ବୁଲି ନାମ କଲେ ପ୍ରଚାର। ହରେ କୃଷ୍ଣ ହରେ ରାମ ଇ ମହାମନ୍ତ୍ର। ହେ ହରି ବୋଲ, ହରି ବୋଲ, ହରି